ອອກສຳເລັດເປັນທີ່ຮຽບຮ້ອຍພີ່ນ້ອງເອີຍ. ລົງມືກ່ອນເລີຍນີ້. ທັກທາຍສະບາຍດີຍາມເຊົ້າພີ່ນ້ອງ. ງົວອອກລູກມື້ນີ້ນະ ໝານໆອີກແລ້ວພີ່ນ້ອງ. ກິນອີກແລ້ວ. ຢ່າມອກໄປ ຢ່າມອກໄປ. ມັນຊິບໍ່ເຈັບບໍ່ ໂຕຫຍ້ານະ? ອ້າໂທ້ ໂຕໃຫຍ່ເລີຍ. ໄດ້ລູກແລ້ວນີ້. ໂອ້ ຕ້ອນຮັບສະມາຊິກໃໝ່ພີ່ນ້ອງ. ລູກອອດອອກແລ້ວ. ມີຊາຍສອງຄົນ. ອອກສຳເລັດເປັນທີ່ຮຽບຮ້ອຍພີ່ນ້ອງເອີຍ. ຕ້ອນຮັບສະມາຊິກໃໝ່. ເລຍເລີຍ. ນ້ຳຄຳບອກເລີຍນະຄະ ນ້ຳແຕກເປັນທີ່ຮຽບຮ້ອຍຈ້ະ. ສູ້ ໄປ ໄປ ນ້ຳເຫຼືອງ. ຕອນກ່ຽວເຂົ້າກະເກັບແມງມັນໄປນຳພີ່ນ້ອງເອີຍ. ເອີຍ ອໍ ໂຕ ເຕັມໝໍ້. ຂາຍໃນກຸງເທບເປັດເບິດ. ເອີ ຊິມາກິນຢູ່ເຮືອນ ເອົາພິກມາ. ກໍບໍ່ມີ ກໍບໍ່ໃສ່ຊີ້ນໝູ ເອີ ຊິບໍ່ນັ້ນຈ້ະ. ອຸ້ຍ ເພິ່ນກະສອບ ປ້ອນລົງມາໃຫ້ແດ່ ນາຍອັນນັ້ນແຫຼະເນາະ ນາຍຫຍັງບໍ່ຂີ້ເອົາ ມາ. ໃຜຢາກຕັກກິນເອງເດີພີ່ນ້ອງ ໃຜຢາກໜ້ອຍຢາກຫຼາຍຕັກກິນເອງເດີ. ຕັກເອົາເສັ້ນມັນນະກ່ອນ ແຂນມາເດີ ແຂນ ແຂນ. ອັນນີ້ແຫຼະ. ງົວສຳເລັດຮຽບຮ້ອຍແລ້ວ. ກ່ຽວເຂົ້າໜຶ່ງມື້ ເບິດຕັ້ງແຕ່ພຸ້ນພີ່ນ້ອງ ພຸ້ນ ແມ່ນເບິດແລ້ວແຕ່ພຸ້ນ ຈົນມາຮອດໝ່ອງພີ້ພີ່ນ້ອງເອີຍ ພຸ້ນ ກ່ຽວເຂົ້າບໍ່ຮອດ 10 ຄົນຊ້ຳ ຖືວ່າໄດ້ຫຼາຍເຕີບເດ້ມື້ນີ້ນະ. ປາດໂທ້ ເມື່ອຍພີ່ນ້ອງເອີຍ. ແຕ່ບໍ່ຕ້ອງຄຶດເລີຍແຫຼະເຮົານະ. ຄົນງານຫິວເຂົ້າພີ່ນ້ອງເອີຍ ກ່ຽວໄປກ່ຽວມາຫິວເຂົ້າ. ນີ້ເດີ ຄົນເສີບອາຫານ ຄົນສົ່ງເຂົ້າກໍມີບາດນີ້ນະ. ແລ້ວ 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 ລົບເມື່ອກີ້ນີ້ນະ. ປາດໂທ້ ແນວກິນພີ່ນ້ອງເອີຍ. ຕອນນີ້ກະເວລາປະມານຈັກໂມງ? 3 ໂມງ ຊິເຂົ້າ 4 ໂມງແລ້ວພີ່ນ້ອງ. ຫິວເຂົ້າບາດນີ້ ປາດໂທ້ ແນວຢູ່ແນວກິນເດີນີ້ເດີ. ມາ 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 ມາກິນເຂົ້າ ກິນເຂົ້າ ມາກິນເຂົ້າເດີ ກິນເຂົ້າເດີ ຜູ້ໃດຫິວເຂົ້າຫິວນ້ຳກໍໄດ້. ເປັນຈັ່ງໃດ? ລົງມືກ່ອນເລີຍໜຶ່ງ. ຍັງບໍ່ທັນໄດ້ຂຶ້ນຊ້ຳພີ່ນ້ອງເອີຍ ຫິວເຂົ້າກ່ອນ ຄັກຫຼາຍ ກັບນ້ອງງົວ ແຊບໆ ພີ່ນ້ອງເອີຍ ລາບຊີ້ນ. ລ້ານວິວ.